ܡܪܢ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ، ܕܝܗܘܐ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ6، ܓܪܓܐ ܝܢ ܡܢܝܢܐ ܕ42. ܒܐܡܪܐ ܝܠܗ ܩܐ ܕܐܢܝ ܝܗܘܕܝ̈ܐ ܘܩܐ ܕܐܢܝ ܕܝܗܘܘ ܡܢܗ ܘܩܐ ܟܠܗ ܕܝܢܐ ܒܕܐܗܐ ܬܚܡܢܬܐ. ܒܐܡܪܐ ܝܠܗ ܩܡܘܕܝ ܒܚܙܝܐ ܝܘܬ ܠܗ ܓܠܐ ܓܘ ܥܝܢܐ ܕܐܚܘܢܘܟ، ܐܝܢܐ ܗܐ ܩܪܝܬܐ ܓܘ ܥܝܢܐ ܕܓܢܘܟ ܠܐ ܝܘܬ ܒܚܙܝܘܗ؟ ܩܡܘ ܒܐܡܪܐ ܝܘܬ ܩܐ ܐܚܘܢܘܟ ܬܐ ܦܠܛܢ ܠܗ ܓܠܐ ܡܓܘ ܥܝܢܘܟ، ܠܐ ܝܘܬ ܦܠܘܛܐ ܩܪܝܬܐ ܕܓܘ ܥܝܢܘܟ؟ ܒܐܡܪܐ ܝܐ ܢܣܒ̈ܐ ܕܐܦ̈ܐ ܝܢ ܫܩܠܢ̈ܐ ܕܦܬܘܬ̈ܐ، ܟܡܐ ܒܘܫ ܒܬ ܗܘܝܐ ܣܢܝܐ ܥܕܢܐ ܕܐܢܬ ܦܠܛܬ ܩܪܝܬܐ ܡܢ ܥܝܢܘܟ، ܘܒܚܙܝܬ ܨܦܝܐ ܩܕ ܫܩܠܬ ܝܢ ܦܠܛܬ ܓܠܐ ܡܢ ܥܝܢܐ ܕܐܚܘܢܘܟ. ܟܠܢ ܒܝܕܥܝܐ ܝܘܚ ܓܠܐ ܝܕܥܚ ܡܘܕܝ ܝܠܗ، ܚܕ ܡܢܕܝ ܙܥܘܪܐ. ܐܝܢܐ ܩܪܝܬܐ، ܗܘ ܕܠܐ ܝܕܥ ܩܪܝܬܐ ܡܘܕܝ ܝܠܗ، ܩܪܝܬܐ ܝܢܐ ܐܢ ܩܝܣ̈ܐ ܕܡܬܒܝ ܗܘܘ ܠܗܘܢ ܚܘܬ ܩܪܫܐ، ܒܬܘܬ̈ܐ ܕܗܝܓܗ ܝܗܘܘ ܣܬܘܢ̈ܐ ܓܘܪ̈ܐ، ܕܪܝ ܗܘܘ ܠܗܘܢ ܒܝܠ ܓܘܕܐ ܠܓܘܬܐ، ܘܝܗܘܘ ܚܠܝܡ̈ܐ ܘܝܗܘܘ ܓܘܪ̈ܐ، ܘܐܝܬ ܡܢܗ ܝܪ̈ܝܟܐ، ܘܕܪܝ ܗܘܘ ܩܪܫܐ ܒܪܫܝܗܝ، ܘܩܕ ܕܪܝ ܗܘܘ ܥܦܪܐ، ܘܦܐܫ ܗܘܐ ܓܪܐ ܩܐ ܒܝܬܐ. ܒܐܡܪܐ ܝܠܗ ܡܪܢ، ܩܡܘܕܝ ܐܝܐ ܩܪܝܬܐ ܠܐ ܝܘܬ ܒܚܙܝܐ ܠܗ ܓܘ ܥܝܢܘܟ، ܐܝܢܐ ܚܕ ܓܠܐ ܙܥܘܪܐ ܕܝܠܗ ܓܘ ܥܝܢܐ ܕܐܚܘܢܘܟ ܒܐܡܪܐ ܝܘܬ ܠܗ ܚܙܝܐ ܝܘܬ ܠܗ؟ ܟܠ ܗܣܢܝ ܦܫܝܛܘܬܐ، ܐܢ ܬܚܡܢܚ ܒܝܗ 1 دقيقة ܠ5 دقيقة، ܗܡܙܡܢ ܕܡܪܢ ܒܝܕܥܚ ܠܗ. ܦܪܡܝܚ ܠܗ. ܐܡܪܚ، ܗܝ ܡܪܢ ܒܐܡܪܐ ܝܠܗ، ܩܡܘܕܝ ܚܙܝܐ ܠܗ ܓܠܛܐ ܕܐܚܪܢܐ ܕܝܢܐ ܚܕܟܝ ܘܓܠܛܐ ܕܝܘܟ ܕܝܢܐ ܓܘܪ̈ܐ ܘܚܛܝܬ̈ܘܟ ܕܝܢܐ ܓܘܪ̈ܐ ܠܐ ܝܘܬ ܒܚܙܝܐ؟ ܦܪܡܝܬܐ ܕܗܡܙܡܢ ܕܡܪܢ ܪܒܐ ܗܣܢܝ ܝܠܗ. ܐܝܢܐ ܩܕ ܦܠܚܚ ܒܝܗ ܘܡܟܡܠܚ ܠܗ، ܐܝܢ ܒܥܝܐ ܠܗ ܥܕܢܐ ܝܪܝܟܬܐ، ܐܝܢ ܒܥܝܐ ܠܗ ܟܠܫܬܐ، ܐܝܢ ܒܥܝܐ ܠܗ ܥܒܪܬܐ ܒܕܗܘ ܬܪܥܐ ܥܝܩܐ، ܐܝܢ ܒܥܝܐ ܠܗ ܩܕ ܐܢܫܐ ܥܒܕ ܚܕ ܐܓܘܢܐ، ܚܕ نضال ܕܪܩܘܒܠ ܕܗܝ ܩܪܝܬܐ ܕܐܝܬ ܓܘ ܚܝܘܬܐ ܕܒܪܢܫܐ، ܕܗܝ ܚܛܝܬ̈ܐ ܓܘܪ̈ܐ ܕܐܝܬܢ ܓܘ ܚܝܘܬܐ ܕܐܢܫܐ. ܗܣܢܝ ܝܠܗ ܐܚܢܢ ܩܕ ܦܪܡܚ ܠܗ ܗܡܙܡܢ ܕܐܠܗܐ. ܪܒܐ ܗܣܢܝ ܕܟܠ ܚܕ ܡܢܢ ܐܬܐ ܚܕ ܕܩܝܩܐ ܒܐܡܪ ܡܪܢ ܒܐܡܪܐ ܝܠܗ ܗܕܟܐ. ܐܝܢܐ ܟܡܐ ܡܨܚ ܥܒܕܚ ܠܗ ܓܘ ܚܝܘܬܢ، ܐܝܐ ܒܥܝܐ ܠܗ ܟܠܫܬܐ ܘܚܝܠܐ. ܣܒܒ ܡܪܢ ܒܚܙܝܐ ܝܗܘܐ ܐܗܐ ܡܢܕܝ ܓܘ ܝܗܘܕܝ̈ܐ. ܡܪܢ ܗܡܫܐ ܥܕܢܐ ܕܚܙܐ ܗܘܐ ܚܕ ܓܠܛܐ ܘܚܕ ܐܘܪܚܐ ܦܫܝܠܬܐ، ܡܓܪܒ ܗܘܐ ܩܕ ܡܕܪܣ ܗܘܐ ܠܗܘܢ. ܣܒܒ ܐܝܬ ܗܘܐ ܓܘ ܝܗܘܕܝ̈ܐ ܐܗܐ ܬܚܡܢܬܐ ܩܕ ܚܙܝ ܗܘܘ ܠܗ ܓܢܝܗܝ ܠܐ ܙܕܝܩ̈ܐ ܘܚܙܝ ܗܘܘ ܠܗ ܓܢܝܗܝ ܒܘܫ ܨܦܝܝ ܡܢ ܐܚܪ̈ܢܐ. ܚܫܒܝ ܗܘܘ ܠܗ ܓܢܝܗܝ ܠܝܬ ܠܗܘܢ ܚܛܝܬܐ، ܐܝܢܐ ܐܢܝ ܐܚܪ̈ܢܐ ܐܝܬ ܠܗܘܢ ܚܛܝܬܐ ܚܙܝ ܗܘܘ ܠܗܘܢ. ܢܝܫܐ ܕܡܪܢ ܝܠܗ ܐܗܐ، ܩܕ ܟܠ ܚܕ ܒܪܢܫܐ ܫܪܐ ܡܢ ܓܢܗ. ܟܠ ܚܕ ܒܪܢܫܐ ܓܫܩ ܠܓܢܗ. ܠܝܬ ܠܗ ܫܘܠܐ ܒܐܢܫ̈ܐ ܐܚܪ̈ܢܐ. ܠܝܬ ܠܗ ܫܘܠܐ ܕܐܟܝ ܦܠܢ ܡܓܘܓܐ ܝܠܗ ܚܝܘܬܗ، ܕܐܟܝ ܝܠܗ ܒܐܙܠܐ ܘܕܐܟܝ ܝܠܗ ܒܐܬܝܐ ܘܟܡܐ ܦܠܚܐ ܝܠܗ ܛܒܬܐ ܘܟܡܐ ܦܠܚܐ ܝܠܗ ܚܪܒܐ، ܐܗܐ ܠܐ ܝܠܗ ܕܝܢ. ܡܪܢ ܒܐܡܪܐ ܝܠܗ ܩܐ ܕܝܢ ܟܠ ܚܕ ܒܠܓ ܒܓܢܗ، ܣܒܒ ܐܢ ܐܢܬ ܒܠܓ ܠܘܟ ܒܓܢܘܟ، ܐܢܬ ܦܠܚ ܠܘܟ ܒܓܢܘܟ، ܘܐܢܐ ܦܠܚ ܠܝ ܒܓܢܝ، ܘܬܘܚܡܢܝ ܒܚܝܘܬܝ، ܘܗܘ ܡܢܕܝ ܕܝܠܗ ܓܠܛܐ ܓܘ ܚܝܘܬܝ ܡܕܪܣܢܗ، ܘܟܠ ܚܕ ܡܕܪܣ ܓܠܛܐ ܕܓܢܗ، ܚܪܬܐ ܕܚܪܝܐ ܟܠܢ ܟܦܫܚ ܠܚܕ ܡܢܕܝ، ܟܦܫܚ ܠܫܘܠܐ ܛܒܐ، ܘܟܠܢ ܒܬ ܚܝܚ ܒܒܣܝܡܘܬܐ ܘܫܠܡܐ. ܐܝܢܐ ܗܘ ܐܢܫܐ ܕܝܠܗ ܝܬܝܒܐ ܒܠܝܠܐ ܘܝܘܡܐ ܓܫܘܩܐ ܠܦܠܢ ܘܦܠܢ، ܡܘܕܝ ܝܢܐ ܥܒܕܐ، ܡܘܕܝ ܝܢܐ ܦܠܚܐ ܘܚܙܝܐ ܚܛܝܬ̈ܐ، ܗܝܟ ܥܕܢܐ ܗܘ ܐܢܫܐ ܠܐ ܕܪܣ ܠܗ ܓܢܗ. ܗܝܟ ܥܕܢܐ ܐܢܫܐ ܠܐ ܚܙܐ ܠܗܘܢ ܚܛܝܬ̈ܐ، ܣܒܒ ܥܝܢܐ ܕܝܗ ܠܐ ܝܠܗ ܠܓܢܗ. ܥܝܢܐ ܕܝܗ ܝܢܐ ܠܐܚܪ̈ܢܐ. ܘܐܗܐ ܐܢܫܐ ܕܐܝܬ ܠܗ ܗܕܟܐ ܬܚܡܢܬܐ ܓܘ ܥܝܢܐ ܕܡܪܢ ܝܫܘܥ ܡܫܝܚܐ ܘܬܚܡܢܬܐ ܕܝܗ، ܐܗܐ ܐܢܫܐ ܚܙܐ ܠܗ ܓܢܗ ܒܘܫ ܙܕܝܩܐ، ܒܘܫ ܒܗܪ ܡܢ ܟܠܝܗܝ. ܘܚܙܐ ܠܗ ܓܢܗ ܒܘܫ ܪܡܢܐ ܡܢ ܐܚܪ̈ܢܐ. ܘܐܘܦ ܙܐ ܡܬܘܒܐ ܝܠܗ ܓܢܗ ܩܕ ܗܘܐ ܕܝܢܐ. ܘܐܕܝܘܡ ܓܘ ܟܬܒܐ ܫܡܥ ܠܢ ܓܘ ܕܐܘܐ ܫܒܘܥܐ ܕܐܪܒܥܐ ܕܫܠܝܚ̈ܐ ܕܡܪܢ ܐܡܝܪܗ: ܠܐ ܕܝܢܝܬܘܢ ܩܕ ܠܐ ܦܝܫܝܬܘܢ ܕܝܢܐ. ܥܕܢܐ ܕܐܢܫܐ ܒܕܝܢܐ ܝܠܗ، ܡܬܘܒܐ ܝܠܗ ܓܢܗ ܒܫܘܦܐ ܕܐܠܗܐ. ܣܒܒ ܕܝܘܢ ܝܠܗ ܕܐܠܗܐ ܐܚܟܝ، ܘܐܚܢܢ ܟܠܢ ܝܘܚ ܕܝܢܢ̈ܐ ܩܐ ܡܪܝܐ ܐܠܗܐ. ܟܠ ܚܕ ܐܟܠ ܚܡܐ ܕܓܢܗ، ܘܠܐ ܓܫܩ ܠܐܚܪ̈ܢܐ. ܣܒܒ ܐܠܗܢ ܝܠܗ ܒܪܝܐ ܩܐ ܕܝܢ، ܝܠܗ ܝܗܒܐ ܐܗܐ ܚܝܘܬܐ ܩܐ ܕܝܢ، ܝܠܗ ܫܬܝܠܢ ܓܘ ܕܐܗܐ ܥܠܡܐ. ܐܢ ܫܩܠܚ ܠܗ ܒܕܐܘܐ ܦܨܠܐ، ܟܠ ܚܕ ܐܝܠܢܐ ܕܝܠܗ ܢܨܘܒܬܐ، ܝܢ ܫܬܝܠܬܐ، ܝܢ ܙܪܝܥܬܐ، ܡܕܡܚ ܠܗ ܚܝܘܬܢ ܠܕܐܗܐ ܐܝܠܢܐ. ܓܫܩܚ ܒܐܝܠܢܐ ܒܚܙܚ ܥܕܢܐ ܕܡܪܐ ܕܝܗ ܫܬܠ ܠܗ ܝܢ ܢܨܒ ܠܗ. ܒܚܙܚ ܫܢܬܐ ܩܕܡܝܬܐ، ܫܢܬܐ ܬܪܝ، ܗܝ ܐܝܠܢܐ ܒܬ ܗܘܝܐ ܕܪܝܐ ܒܠܐ ܠܓܢܗ ܐܚܟܝ. ܩܕ ܕܒܩܐ ܥܩܪܐ، ܩܕ ܫܩܠܐ ܫܩܐ ܝܢ ܡܣܩܐ ܫܩܐ ܝܢ ܝܗܒܐ ܦܥܘܢ̈ܐ ܘܝܗܒܐ ܛܪ̈ܦܐ ܘܝܗܒܐ ܟܠ ܡܢܕܝ، ܗܠ ܐܝܓܗ ܕܬܒܬܐ ܠܗ ܓܢܗ ܓܘ ܐܪܥܐ ܘܦܝܫܐ ܚܫܝܚܬܐ ܩܕ ܡܛܝܐ ܥܕܢܐ ܝܗܒܐ ܛܥܘܢܝܬ̈ܐ. ܐܝܢܐ ܥܕܢܐ ܕܝܗܒܐ ܛܥܘܢܝܬ̈ܐ، ܚܙܝ ܠܗܘܢ ܐܢܫ̈ܐ ܐܬܝ ܒܐܟܠܝ ܡܢܗ، ܒܫܩܠܝ ܡܢ ܕܐܢܝ ܛܥܘܢܝܬ̈ܐ. ܐܝܢܐ ܐܝܠܢܐ ܡܘ ܥܒܕ ܠܗ ܩܕܡܝܐ؟ ܩܕܡܝܐ ܗܘܙܪܗ ܓܢܗ ܐܝܟ ܕܝܠܗ ܐܠܗܐ ܒܪܝܘܗ. ܚܪܬܐ ܕܚܪܝܐ ܥܕܢܐ ܕܗܘܐ ܠܗܘܢ ܛܥܘܢܝܬ̈ܐ ܕܗܝ ܐܝܠܢܐ، ܚܝܘܢ ܒܐܬܐ ܒܐܟܠ ܠܗ، ܒܪܢܫܐ ܒܐܬܐ ܒܐܟܠ ܠܗ، ܘܐܝܢܐ ܗܝܟ ܚܕ ܠܐ ܫܩܠ ܡܢ ܕܐܢܝ ܛܥܘܢܝܬ̈ܐ ܡܢܕܪܫ ܐܝܢ ܕܥܪܐ ܠܕܗܝ ܐܝܠܢܐ ܩܕ ܚܝܐ. ܣܒܒ ܟܠܢ ܝܕܥܚ ܓܘ ܐܠܗܐ ܕܐܟܝ ܝܠܗ ܒܪܝܐ ܐܗܐ ܟܝܢܐ، ܐܗܐ طبيعة، ܡܠܘܦܐ ܝܢܐ ܩܐ ܕܝܢ ܩܕ ܟܠ ܚܕ ܛܥܘܢܬܐ ܢܦܠܐ ܠܐܪܥܐ ܝܣܒܣܐ، ܐܟܠܝ ܠܗ ܬܠܘܠܗ، ܡܢܕܪܫ ܕܥܪܐ ܚܝܠܐ ܩܐ ܐܪܥܐ ܘܐܝܠܢܐ ܡܢܕܪܫ ܫܩܠܐ ܠܗ ܚܝܠܐ. ܒܠܟܐ ܪܒܐ ܡܢܢ ܒܬ ܐܡܪܝ ܩܐ ܕܝܢ، ܐܢܐ ܥܒܕܢ ܨܦܝܝ، ܐܢܐ ܝܘܢ ܛܥܘܢܝ ܟܠܗ ܫܘܠܢܝ ܘܦܘܠܚܢܝ ܒܨܦܝܝ ܝܢܐ، ܐܝܢܐ ܐܢܫ̈ܐ ܠܐ ܝܢܐ ܒܝܠܦܐ ܡܢܝ. ܡܘܚܒ̈ܝ، ܗܘܝ ܐܝܟ ܕܗܝ ܐܝܠܢܬܐ. ܐܢ ܐܢܫ̈ܐ ܠܐ ܐܬܝ ܫܩܠܝ ܠܗ ܛܥܘܢܬܐ ܫܦܝܪܬܐ، ܫܒܘܩ ܠܗ ܗܝ ܛܥܘܢܬܐ ܒܢܦܠܐ ܠܐܪܥܐ ܘܒܚܕܐ ܓܗܐ ܐܚܪܬܐ ܐܢܬ ܒܗܘܝܐ ܚܝܠܐ ܩܐ ܕܝܘܟ. ܨܦܝܝ ܝܠܗ ܐܦܢ ܠܐ ܫܩܠܝ ܡܢܘܟ، ܒܘܫ ܨܦܝܝ ܝܠܗ ܡܕ ܬܠܩ ܐܢܫܐ. ܒܘܫ ܨܦܝܝ ܝܠܗ ܡܕ ܐܢܐ ܓܫܩܢ ܐܚܪ̈ܢܐ ܡܘܕܝ ܝܢܐ ܥܒܕܐ ܠܝܠܐ ܘܝܘܡܐ ܡܥܒܪܢ ܥܕܢܐ ܒܝܗܝ، ܐܠܐ ܐܢܐ ܓܫܩܢ ܓܢܝ ܘܒܢܢ ܓܢܝ. ܐܢܐ ܐܬܪ̈ܘܬܐ ܟܠܗ ܙܝܠ ܠܗܘܢ ܠܩܕܡܐ ܣܒܒ ܗܝܟ ܚܕ ܠܐ ܬܘܚܡܢ ܠܗ ܦܠܢ ܡܘܕܝ ܝܠܗ ܥܒܕܐ، ܦܠܢ ܡܘܕܝ ܬܚܡܘܢܐ. ܟܠ ܚܕ ܒܠܓ ܠܗ ܒܓܢܗ، ܟܠ ܚܕ ܡܘܦܠܚ ܠܗ ܗܘܢܐ ܕܓܢܗ، ܟܠ ܚܕ ܥܒܕ ܠܗ ܡܛܘܪܢܘܬܐ ܓܘ ܚܝܘܬܗ، ܘܙܝܠ ܠܗ ܠܩܕܡܐ. ܚܙܝܐ ܝܘܚ ܐܕܝܘܡ ܝܘܡܐ ܡܢܕܝܢ̈ܐ ܫܦܝܪ̈ܐ ܕܝܠܗ ܗܘܢܐ ܕܒܪܢܫܐ ܡܦܠܘܛܐ، ܘܐܢ ܚܙܚ ܓܫܩܚ ܠܗܘ ܕܝܠܗ ܥܒܝܕܐ اختراع، ܕܝܠܗ ܡܘܦܠܛܐ ܠܗܘ ܡܢܕܝ، ܒܚܙܚ ܠܗ ܚܕ ܦܪܨܘܦܐ. ܚܕ ܦܪܨܘܦܐ ܝܠܗ ܥܒܝܕ ܠܗ ܒܪܩܐ ܩܐ ܕܝܢ. ܗܘܢܐ ܕܚܕ ܦܪܨܘܦܐ. ܚܕ ܦܪܨܘܦܐ ܝܠܗ ܝܗܒܠܢ ܐܗܐ ܪܕܝܬܐ ܕܢܒܠ ܐܕܝܘܡ ܝܘܡܐ ܡܠܝܘܢ̈ܐ ܦܠܚܐ ܝܢܐ ܓܘ ܕܐܢܝ ܘܡܠܝܘܢ̈ܐ ܩܢܝܐ ܝܢܐ. ܣܒܒ ܡܘܕܝ؟ ܣܒܒ ܐܗܐ ܐܢܫܐ ܬܘܚܡܢ ܠܗ ܒܓܢܗ ܘܒܬܘܚܡܢ ܠܗ ܒܡܢܕܝ ܛܒܐ، ܐܚܪܢܐ ܗܘܐ ܠܗ ܛܥܘܢܬܐ ܩܐ ܟܠܗ. ܗܕܟ ܐܘܦ ܡܪܢ ܒܥܐ ܡܢܢ ܐܗܐ ܡܢܕܝ. ܡܢ ܥܕܬܐ ܕܝܗ ܒܐܡܪܐ ܟܠ ܚܕ ܒܠܐ ܒܓܢܗ. ܠܝܬܘܟ ܫܘܠܐ، ܥܕܢܐ ܕܐܢܬ ܐܝܬܠܘܟ ܛܥܘܢܝܬ̈ܐ ܫܦܝܪ̈ܐ، ܒܥܝܬ ܠܐ ܒܥܝܬ ܐܚܪ̈ܢܐ ܒܓܫܩܝ ܐܠܘܟ ܒܐܬܝ. ܒܐܡܪܐ ܝܠܗ ܩܐ ܕܝܢ ܡܬܡܙܘ ܠܗ ܓܢܘܟܘܢ. ܬܡܙܘ ܠܗ ܡܢ ܚܛܝܬܐ، ܘܩܕ ܪܝܚܐ ܒܣܝܡܐ ܗܘܐ ܒܝܘܟܘܢ، ܪܝܚܐ ܕܡܪܢ ܝܫܘܥ ܡܫܝܚܐ ܘܗܡܙܡܢ ܕܝܗ. ܥܕܢܐ ܕܐܢܫ̈ܐ ܚܙܝ ܠܢ ܬܡܝܙ̈ܐ ܡܢ ܓܘܝܐ، ܘܪܝܚܐ ܕܠܫܢܢ ܘܕܗܘܢܢ ܘܦܘܠܚܢܢ ܗܘܝ ܡܘܕܒܩܐ ܘܗܘܝ ܐܝܟ ܡܪܢ ܒܥܐ، 100 ܓܘ 100، ܗܘ ܪܝܚܐ ܒܬ ܓܪܫܝ ܠܗ ܩܐ ܐܢܫ̈ܐ ܒܐܬܝ ܠܟܣܠܗ. ܝܕܥܝܬܘܢ ܡܘܚܒ̈ܝ، ܥܕܢܐ ܕܬܠܡܝ̈ܕܐ ܦܠܛ ܠܗܘܢ ܡܟܪܘܙܐ ܒܗܡܙܡܢ ܕܐܠܗܐ، ܘܡܢ ܣܒܒ ܚܙܐ ܠܗܘܢ ܗܡܙܡܢ ܩܕܝܫܬܐ ܘܟܡܝܠ ܘܡܟܝܟܘܬܐ ܒܣܝܡܘܬܐ، ܗܘ ܦܘܠܚܢܐ ܫܒܩ ܠܗ ܩܕ ܐܚܪ̈ܢܐ ܐܬܝ ܗܘܘ ܠܟܣ ܬܠܡܝ̈ܕܐ ܩܒܠܝ ܗܘܘ ܡܘܗܒܝܬ̈ܐ ܕܪܘܚܐ ܕܩܘܕܫܐ. ܝܥܢܝ ܡܪܢ ܐܕܝܘܡ ܡܠܘܦܢ ܝܠܗ ܘܒܐܡܪܐ ܝܠܗ ܩܐ ܕܝܢ، ܨܦܚ ܠܗ ܓܢܢ. ܐܢܬ ܕܒܩܪܝܐ ܝܘܬ ܠܗ ܓܢܘܟ ܘܕܟܠ ܝܘܡ ܒܩܪܝܐ ܝܘܬ ܩܐ ܕܝܝ ܡܪܝ ܡܪܝ، ܩܡܘ ܠܐ ܝܬܘܢ ܡܫܡܘܥܐ ܐܠܝ؟ ܣܒܒ ܒܐܡܪܐ ܩܡܘܕܝ ܟܐ ܐܡܪܝܬܘܢ ܠܝ ܡܪܝ ܡܪܝ، ܐܝܢܐ ܡܢܕܝ ܕܒܐܡܪܐ ܝܘܢ ܩܐ ܕܝܘܟܘܢ ܠܐ ܝܬܘܢ ܒܫܡܥܐ؟ ܐܚܢܢ ܗܝܟ ܥܕܢܐ ܐܠܗܢ ܠܐ ܝܠܗ ܙܪܝܥܢ ܘܠܐ ܝܠܗ ܒܪܝܢ ܩܕ ܗܘܚ ܐܝܟ ܕܐܢܝ ܟܬܘ̈ܐ ܕܡܪܢ ܒܐܡܪܐ ܝܠܗ ܐܕܝܘܡ، ܒܐܡܪܐ ܠܝܬܢ ܟܬܘ̈ܐ ܝܗܒܝ ܛܥܘܢܝܬ̈ܐ ܕܬܐܢ̈ܐ، ܘܠܐ ܩܝܘܪ̈ܐ ܝܗܒܝ ܥܢܒ̈ܐ. ܣܒܒ ܐܚܢܢ ܠܐ ܝܘܚ ܕܝܗܝ. ܒܠܟܐ ܚܕ ܐܡܪ ܦܪܩܬܐ ܝܠܗ، ܐܢܐ ܐܗܐ ܟܝܢܝ ܝܠܗ، ܐܗܐ طبيعة ܕܝܝ ܝܠܗ، خلص ܠܐ ܡܨܢ ܫܚܠܦܢ ܠܗ ܓܢܝ. ܐܝܢܐ ܓܪܓ ܟܠܢ ܝܕܥܚ ܚܕ ܡܢܕܝ، ܐܠܗܐ ܠܐ ܝܠܗ ܒܪܝܢ ܐܝܟ ܟܬܘ̈ܐ، ܠܐ ܝܠܗ ܒܪܝܢ ܐܝܟ ܩܝܘܪ̈ܐ، ܒܪܝܢ ܝܠܗ ܩܐ ܕܝܢ ܐܝܟ ܨܠܡܗ ܘܕܡܝܬܗ. ܒܪܝܐ ܝܠܗ ܩܐ ܕܝܢ ܐܝܟ ܒܪܢܫܐ، ܢܦܝܚܐ ܝܠܗ ܒܪܘܚܗ ܓܘܢ، ܪܘܚܐ ܛܒܬܐ، ܪܘܚܐ ܨܦܝܝ، ܪܘܚܐ ܐܠܗܝܬܐ ܕܪܝܐ ܝܠܗ ܓܘܢ، ܩܕ ܝܗܒܚ ܛܥܘܢܝܬ̈ܐ ܛܒ̈ܐ. ܐܝܢܐ ܐܬܐ ܠܗ ܣܛܢܐ ܘܐܬܐ ܠܗ ܕܫܡܢ ܕܝܢ، ܡܘ ܗܘܐ ܠܗ؟ ܐܚܢܢ ܕܡܝܟ̈ܐ ܕܐܟܝ ܕܐܕܝܘܡ ܝܘܡܐ ܝܘܚ ܪܒܐ ܡܢܢ ܘܟܠܢ ܝܘܚ ܕܡܝܟ̈ܐ، ܐܬܝܐ ܝܠܗ ܙܪܥܐ ܝܠܗ ܙܝܘܢ̈ܐ ܓܘܪ̈ܐ ܕܝܢܐ ܕܐܕܝܘܡ ܝܘܡܐ ܚܛܝ̈ܬܢ ܗܘܐ ܠܗܘܢ ܐܝܟ ܚܕܐ ܩܪܝܬܐ ܓܘ ܚܝܘܬܢ، ܠܐ ܝܘܚ ܡܨܝܐ ܩܕ ܛܥܢܚ ܠܗ، ܘܠܐ ܝܘܚ ܡܨܝܐ ܩܕ ܚܙܚ ܠܗ ܩܕ ܦܠܛܚ ܠܗ ܡܢ ܓܘ ܥܝܢܢ، ܡܢ ܓܘ ܚܝܘܬܢ. ܗܠܐ ܝܘܚ ܒܠܝܓ̈ܐ ܒܓܠܬ ܓܘ ܥܝܢܐ ܕܐܚܘܢܝ. ܐܝܢܐ ܗܠܐ ܠܐ ܝܘܢ ܒܠܝܓܐ ܒܩܪܝܬܐ ܕܝܘܢ ܢܛܝܠܐ ܠܩܕܠܝ ܘܓܘ ܚܝܘܬܝ ܡܪܦܢܗ ܡܢ ܚܨܝ ܘܓܘܓܢ ܒܗܡܙܡܢ ܕܐܠܗܐ. ܗܕܟ ܡܘܚܒ̈ܝ، ܡܪܢ ܐܕܝܘܡ ܟܝܕܐ ܝܠܗ ܩܐ ܕܝܢ، ܒܩܪܝܐ ܝܠܗ، ܒܐܡܪܐ ܝܠܗ: ܡܘܚܒܝ، ܐܢܐ ܐܬܐ ܠܝ ܩܐ ܕܝܘܟ. ܐܢܬ ܐܟܘܠ ܚܡܠ ܠܓܢܘܟ. ܐܢܐ ܩܡ ܕܒܚܢ ܓܢܝ ܩܐ ܟܠܝܗܝ، ܐܝܢܐ ܟܠܝܗܝ ܠܐ ܦܪܩܝ. ܣܒܒ ܟܠܝܗܝ ܠܐ ܝܢܐ ܡܨܝܘܬܐ. ܟܠܝܗܝ ܠܐ ܝܢܐ ܡܚܘܒܐ ܩܕ ܫܡܥܝ ܠܗܡܙܡܢ. ܐܝܢܐ ܐܢܬ ܐܕܝܘܡ ܝܘܡܐ ܫܡܥܐ ܝܘܬ ܠܗܡܙܡܢ ܕܝܝ، ܐܢܬ ܦܬܘܚ ܚܝܠܘܟ، ܐܢܬ ܦܬܘܚ ܬܚܡܢܬܘܟ. ܐܢܐ ܩܐ ܕܝܘܟ ܐܬܐ ܠܝ، ܐܢܐ ܩܐ ܕܝܘܟ ܡܚܝܐ ܠܝ ܓܢܝ ܠܙܩܝܦܐ. ܠܐ ܒܠܘܓ ܫܒܒܘܟ ܡܘܕܝ ܝܠܗ ܒܥܒܕܐ، ܚܒܪܘܟ ܡܘܕܝ ܝܠܗ ܒܥܒܕܐ. ܒܠܘܓ ܒܓܢܘܟ، ܒܠܘܓ ܒܐܝܠܢܐ ܕܚܝܘܬܘܟ ܩܕ ܝܗܒܬ ܛܥܘܢܝ̈ܬܐ، ܩܕ ܐܚܪ̈ܢܐ ܩܢܝ ܡܢܘܟ. ܣܒܒ ܐܗܢ ܒܣܦܪܐ ܝܘܢ ܠܘܟ. ܥܕܢܐ ܕܐܢܬ ܐܬܝܬ ܠܡܠܟܘܬܐ ܘܐܬܝܬ ܠܝܘܡܐ ܕܕܝܘܢ، ܠܐ ܐܡܪܝܢܐ ܩܡܘ ܫܒܒܘܟ ܥܒܕ ܠܗ ܗܕܟܐ. ܒܐܡܪܢ ܩܡܘ ܐܢܬ ܥܒܕ ܠܘܟ ܗܕܟܐ. ܘܥܕܢܐ ܕܝܗܒܢ ܛܥܘܢܝ̈ܬܐ ܘܝܗܒܢ ܛܘܒ̈ܐ ܘܝܗܒܢ ܡܠܟܘܬܐ، ܠܐ ܐܡܪ ܣܒܒ ܫܒܒܘܟ ܝܗܘܐ ܚܛܝܐ ܘܩܐ ܕܝܘܟ ܠܐ ܝܗܒܢ. ܐܝܢܐ ܒܐܡܪ ܣܒܒ ܐܢܬ ܦܠܚ ܠܘܟ، ܟܐܒܘܢ ܩܐ ܕܝܘܟ، ܦܠܚ ܠܘܟ ܛܒܬܐ، ܦܠܚ ܠܘܟ ܒܣܝܡܘܬܐ، ܬܐ ܫܩܘܠ ܘܗܠ، ܣܒܒ ܠܐ ܓܘܫܩ ܠܘܟ ܠܐ ܠܦܠܢ ܠܐ ܠܦܠܢ، ܒܠܓ ܠܘܟ ܩܕ ܚܝܠܢܬ ܠܗ ܓܢܘܟ ܒܗܡܙܡܢ ܕܝܝ. ܡܪܝܐ ܝܗܒܠ ܠܢ ܗܝ ܚܟܡܬܐ ܘܗܝ ܝܕܥܬܐ ܩܕ ܦܪܡܝܚ ܠܗ ܗܡܙܡܢ ܕܐܠܗܐ ܘܥܒܕܚ ܠܗ. ܦܪܡܘܝܐ ܒܠܟܐ ܣܢܝ ܝܢܐ، ܐܝܢܐ ܦܠܚܬܗ ܝܠܗ ܒܥܝܐ ܠܗ ܟܠܫܬܐ. ܐܕܝܘܡ ܟܠܢ ܡܚܕܕܐ ܐܡܪܚ ܝܐ ܡܪܢ ܗܝܪܢ ܩܕ ܡܨܚ ܡܦܠܛܚ ܚܛܝ̈ܬܐ ܡܢ ܚܝܘܬܢ، ܩܕ ܡܨܚ ܗܘܚ ܩܘܪܒܐ ܕܝܘܟ، ܩܕ ܡܨܚ ܝܗܒܚ ܛܥܘܢܝ̈ܬܐ ܩܐ ܓܢܢ ܘܩܐ ܐܚܪ̈ܢܐ ܕܩܢܝ ܒܕܐܗܐ ܝܘܡܐ ܒܪܝܟܐ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܡܟܡܠ ܡܢܢ ܛܝܒܘܬܗ ܒܟܠ ܥܕܢܐ، ܩܕ ܡܨܚ ܗܘܚ ܒܢܘܢ̈ܐ ܒܢܬ̈ܐ ܩܐ ܕܝܗ. ܐܡܝܢ.